ཇུ་ལེ། དེ་རིང་པི་ཏོ་ན་སུལ་ཀུན་ནམ་པོ་ང་འཇིགས་མེད་དང་མོ་ཚང་མ་སང་སྐུ་ལ་ན་སུལ་ཁག་ཆ་ཀུན། ལ་དྭགས་གཞུང་མངའ་སྡེ་རང་སྐྱོང་ཚོགས་པ་ལེ་དང་ནེ་ཤ་ནལ་ཌའི་རི་ཌི་ཝེ་ལོབ་མེན་ཊ་བོརྜ་ཀུན་ནི་བར་ལ་མིལཀ་པེས་ཅུ་རའི་ཟེ་ཤན་པི་ལན་ཊ་རུལ་ཅེས་ནང་འབྲེལ་ཏེ་ཆ་དོན་ཡིག་ཆ་ཞིག་ག་ཕྱག་རྟགས་མཛད་དེ་ནོག། པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཏི་ཝ་ལེ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཁམས་སྡེ་ལས་ཁུངས་སི་ལས་སྲིད་སྣ་ཚོགས་ཤིག་གི་སྐོར་ལ་ཤད་ད་མཛད། ཡང་གཏིང་མོ་སྒང་ས་གནས་སི་བར་སོ་དེ་འདེམས་བསྐོ་སེབ་ཊེམ་བར་ཚེས་ 13འི་ཞག་ག་ཆ་ཅེས་ཨིན་ནོག། ཀ་ས་ད་ན་སུལ་ཀུན་ཞིབ་གསལ་ནང་མཉམ་པོ། ཨག་ལིང་ཀ་བཙུགས་ཏེ་ཡོད་མཁན་མིལཀ་པེས་ཅུ་རའི་ཟེ་ཤན་པི་ལན་བོ་རུལ་ཅེས་ནང་འབྲེལ་ཏེ་དང་ལ་དྭགས་གཞུང་མངའ་སྡེ་རང་སྐྱོང་ཚོགས་པ་ལེ་དང་ནེ་ཤ་ནལ་ཌའི་རི་ཌི་ཝེ་ལོབ་མེན་ཊ་བོརྜ་ཀུན་ནི་བར་ལ་ཆ་དོན་ཡིག་ཆ་ཞིག་ག་ཕྱག་རྟགས་མཛད་དེ་ནོག། ཨི་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དེ་དཔོན་བཀྲ་ཤིས་རྒྱལ་མཚན་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཨེན་ཌི་ཌི་བི་ཁྲི་པ་མ་ནི་ཤ་དང་མཉམ་རོགས་ལས་ཁུངས་སི་དྲུང་ཆེ་ར་བིན་དར་ཀུ་མར་ཀུན་ནང་བཞུགས་ས་མཛད་དེ་ཡོད་པིན། ལ་དྭགས་གཞུང་མངའ་སྡེ་པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཏི་ཝ་ལེ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་གཞུང་མངའ་སྡེ་ནང་ཁམས་སྡེ་ལས་ཁག་གི་ནང་ལས་སྲིད་སོ་མ་མང་པོ་ཞིག་འགྲུལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད། ཁོང་ངི་མི་མང་ཀུན་ལ་གོལ་ཌན་ཀཱརྜ་བརྒྱུད་དེ་ཕན་ཐོགས་ལེན་ཅེས་སི་ཁ་ཏ་སལ་ལེན་ཞིག་ལ་དྭགས་སི་ནང་གོལ་ཌན་ཀཱརྜ་དེ་ཕན་ཐོགས་ཁྲོམ་སི་མི་ཚང་མ་ལ་ཐོབ་ཉན་ཅེས་སི་ནོག་མོལ་ལ་མཛད། मालूम होगा कि हमारे यहाँ पे हर एक जो सिटीज़न है, उसको 5 लाख का कवर जो है, वो पीएमजेएवाई में मिलता है। तो एक तो कंपोनेंट उसका ये है कि जो पीएमजेएवाई जो prime minister scheme में आता है, दूसरा हमारा local prime minister की ही स्कीम है, मगर उसको हमने नाम दिया universal health coverage. यानी कि कोई भी लद्दाख का आदमी जो है, वो एलिजिबल है, 5 लाख की फैमिली जो है, एलिजिबल है 5 लाख की इंश्योरेंस के लिए। मगर उसके लिए हेल्थ कार्ड, वो जो गोल्डन कार्ड है, वो बनाना बड़ा ज़रूरी है। और गोल्डन कार्ड एक फैमिली में एक तो उसके head of the family का होता है और फिर हर एक मेंबर का होता है। यानी कि अगर आप दिल्ली में हैं और आपके पास अपना कार्ड है और अगर आप बीमार पड़ गए या कुछ हो गया, वो कार्ड लेके आप एम्पैनल हॉस्पिटल में जा सकते हैं और आपका इलाज जो है कैशलेस हो जाएगा। तो मेरी सबसे लद्दाख वासियों से यह है कि हमने जब ये देखा पिछले 5-6 महीने से कि कनेक्टिविटी ना होने के कारण हमारा गोल्डन कार्ड नहीं इशू हो रहे हैं, तो क्योंकि जहाँ एक golden card issue करने में हमें आधा घंटा, पौना घंटा लग रहा है, कनेक्टिविटी पुअर है, तो फिर हमने अब क्या किया कि 20 टीम बनाई है जो कि खुद जा रहे हैं, गांव-गांव जा रहे हैं और वहाँ ये हेल्थ कार्ड जो है बना रहे हैं। तो मेरी सबसे रिक्वेस्ट रहेगी लद्दाख वासियों से, सभी सिटीजन से कि प्लीज़ ये आपके इलाके में टीम्स आ रही हैं, आपको ये नोटिफाई भी करते हैं एडवांस में थ्रू जो लोकल रिप्रेजेंटेटिव हैं या आपके जो लोकल डॉक्टर्स या लोकल जो इंस्टीट्यूशंस हैं, वो नोटिफाई भी करते हैं पंचस, सरपंचस के पास कि हम यहाँ आ रहे हैं। जैसे मान लीजिए वो बोगदांग में गए थे तो लोगों ने कहा, "नहीं, 2 दिन और ठहरिए।" वो वहाँ 2 दिन ठहरे, उन्होंने 300-400 लोगों के कार्ड वहाँ इशू कर दिए। तो सबसे मेरी ये रिक्वेस्ट है कि जिनके इलाके में ये लोग अभी नहीं पहुँचे हैं, वो एक डिमांड करें कि भाई हमारे इलाके में भी आएँ और हमें golden card issue करें, क्योंकि ये 5 लाख का कवरेज आपको तभी मिलेगा जब आपके पास कार्ड होगा। एलिजिबल आप हैं, लेकिन अगर आप कार्ड नहीं ला रहे हैं तो आपको वो हॉस्पिटल जो है, वो आपको इसका बेनिफिट नहीं देगा। तो ཨིན་ན་ཏུས་ལ་ཁོང་ངི་བྱང་ཐང་དང་ནུབ་ར་ལྗོངས་ཀུན་ཝའིལ་ཌ་ལའིཕ་སེན་ཅུ་རི་ཨིན་མཁན་དང་ཡང་ཨི་ནང་ང་ཡར་རྒྱས་སི་ལས་སྲིད་ཀུན་ནི་ཀ་དགག་སྐྱིལ་ལེབ་ཅེས་མེད་མཁན་ནི་སྐོར་ལ་ཤད་ད་མཛད། के अंदर या महीने के अंदर अप्रूव कर देंगे। तो अब ये कोई भी एग्जीक्यूटिंग एजेंसी ये शिकायत नहीं कर सकती कि wild life clearance के कारण हमारा डेवलपमेंट का काम जो है नहीं हो रहा है। तो इसमें फिर हमने क्या किया कि ठीक है, कई बार जब ये नोटिफाई हुई थी wild life sanctuaries, तो उस वक्त शायद हमारे पास instrument, equipment, technology ऐसी नहीं थी कि हम उसको एग्जैक्ट मापते या एग्जैक्ट उसको बताते कि ये कहाँ से कहाँ तक। तो हमने उसको रफली उनकी बाउंड्रीज बनाई। तो यूटी एडमिनिस्ट्रेशन ने, एचएलजी साहब की डायरेक्शन पे हमने एक एक्सरसाइज शुरू की। इस कंट्री का जो सबसे बड़ा प्रीमियर इंस्टीट्यूट है वाइल्ड लाइफ के बारे में, wild life institute of India कहते हैं। Wild life institute of India Dehradun, उनको हमने उनके साथ एक एग्रीमेंट किया, कॉन्ट्रैक्ट किया कि आप हमारी सारी wild life sanctuary को स्टडी करो, चांगथांग, काराकोरम, और उसके बाद हो सकता है हेमिस में कोई इशू नहीं है, Hemis is compact, Hemis there is no issue, लेकिन इन दो सेंचुरीज को, इनकी बाउंड्रीज की आप रैशनलाइजेशन करो। रैशनलाइजेशन करने का मतलब ये है, देखा जाए तो नुब्रा के जितने भी गांव हैं वो सारे wild life sanctuary में आते हैं। मैंने कहा ना कि खारदुंगला क्रॉस करो तो सारा सेंचुरी है, तो फिर तो सारा नुब्रा जो है वो सारा wild life sanctuary है, टेक्निकली सेंचुरी है। और technically wild life sanctuary के सारे लॉज जो हैं उसके ऊपर लगते हैं। Pangong is a wild life sanctuary, उसके ऊपर सारे वाइल्ड लाइफ के लॉ लगेंगे, उसके ऊपर आप कंस्ट्रक्शन नहीं कर सकते unless it is done as per the provisions of the act. तो इसलिए हमने कहा कि आप इसकी रैशनलाइजेशन करेंगे हम, कि जो इलाके जो हैं, क्योंकि जब भी wild life sanctuary declare होती है, उसके बाद एक एक्सरसाइज होती है जिसे हम कहते हैं determination of rights, कि जो उस सेंचुरी के अंदर लोग रह रहे हैं सैकड़ों साल से, जिनके वहां गांव हैं, घर हैं, उन लोगों का क्या राइट्स होंगे अब। तो वो जो determination of rights है, वो एक्सरसाइज जो है नहीं हुई थी, वो भी हमने शुरू की है। हमने एडिशनल डीसीज दोनों को कहा कि आप ये एक्सरसाइज जो है कंप्लीट करके लोगों के राइट डिटरमिन करें। और डब्ल्यूआईए को कहा है, wild life institution को, कि आप इन सेंचुरीज में से high conservation value areas निकालिए, ताकि हम उनके ऊपर ध्यान ज़्यादा दें और जहाँ पे वाइल्ड लाइफ उतनी ज़्यादा है ही नहीं, उन इलाकों के ऊपर जो है उनको हम डिनोटिफाई जो है वो करवा सकते हैं। ལེ་ན་ཡོད་ཁན་ནི་ཧོལ་ཨོཕ་ཕེམ་མི་ཀ་དེ་རིང་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་སིགས་ཌའི་མེན་ཤན་ཤོ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་མཛད་སྒོའི་གྲ་སྒྲིག་ཕ་ཡར་ཨེན་ཕིའུ་རི་ཇི་ཨོ་སི་ལེཕ་ཊེ་ནེན་ཊ་ཇེ་ནེ་རལ་ཨ་ནན་དི་ཡ་སིང་གུབ་ཏེ་མཛད་དེ་ནོག། ལ་དྭགས་གཞུང་མངའ་སྡེ་ཕྱོགས་ནེ་གཏིང་མོ་སྒང་ས་གནས་སི་སྤྱི་འཐུས་སི་བར་རྩོད་དེ་འདེམས་བསྐོའི་ནོ་ཊི་ཕི་ཀེ་ཤན་སྤེལ་ཏེ་ནོག། ཀ་བོ་ནང་བཞིན་ཨོ་ག་སི་ཚེས་19་ནེ་26་ཚུགས་པ་མིང་ཀུན་སྐང་ཉན་ཅེས། 27་ནེ་ཞག་ག་མིང་ཀུན་ལ་ལྟ་རྟོག་ཅོ་ཅེས། མིང་ལོགས་ཏེ་ལེན་ཅེས་སི་ཚེས་གྲངས་ཨོ་ག་སི་ཚེས་29་བོར་ཏེ་ནོག། ཡང་འདེམས་བསྐོ་སེབ་ཊེམ་བར་ཚེས་13་མི་ཞག་ག་ཆ་ཅེས་ཨིན་ནོག། འདེམས་ཤོག་ཀུན་སེབ་ཊེམ་བར་ཚེས་17་ནེ་ཞག་ག་རྩི་ཅེས་ཨིན་ནོག། རྫོང་དཔོན་གཞོན་པ་བསོད་ནམས་ཆོས་འབྱོར། འདེམས་བསྐོའི་དཔོན་པོ་དང་ཨེག་ཛེ་ཀིའུ་ཊིབ་ཨིན་ཇི་ནི་ཡར་གུ་ལམ་ན་བི་དང་བི་ཌི་ཨོ་ཁལ་སེ་བི་རེན་དར་བྷ་བ་ཀུན་རི་ཊར་ནིང་ཨོ་ཕི་སར་དང་ཨེ་སིས་ཊེནཊ་རི་ཊར་ནིང་ཨོ་ཕི་སར་རི་ཚུལ་ལ་བསྐོས་ཏེ་ནོག། པྲོ་སེས་པོ་ང་ཏང་ཐོ་རེ་དེ་རིང་ཏ་རིག་18་དེ་ནོག། དེ་རིང་ང་ཏང་ཨེམ་སི་སི་ Model Code of Conduct དེ་རིང་ང་ཏང་ཀོན་སི་ཊི་ཊུ་ཨེན་སི་ནང་ལ་ག་དེ་རིང་ན་ཕར་ལ་ལ་ག་སོང་སྟེ་ནོག་ལེ། དེ་ནེ་ཐོ་རེ་ན་ཕར་ལ་ང་ཏང་ཨི་ལེག་ཤན་ནི་ནོ་མི་ནེ་ཤན་ནན་ཅེས་ང་ཏང་འགོ་འཛུགས་ཆ་ཆ་ནོག་ལེ། ཐོ་རེ་ཡང་ན་19་ཨ་གསྟ་ནེ་ཕར་ལ་ང་ཏང་ནོ་མི་ནེ་ཤན་སྐང་ཅེས་འགོ་འཛུགས་ཆ་ཆ་ནོག་ལེ། དེ་ནེ་ནོ་མི་ནེ་ཤན་སྐང་ཅེས་སི་རྟིང་མཇུག་ཞག་པོ་ནོག་ལེ་26་ཨ་གསྟ། སོང་པ་སང་དེ་ནེ་27་ཨ་གསྟ་སི་ཞག་ང་ཏང་ནོ་མི་ནེ་ཤན་གུན་སྐྲུ་ཊི་ནི་ཡང་ན་དེ་བརྟག་དཔྱད་ཅོ་ཆ་ནོག་ལེ། སུའི་ཁྲིག་འདུག་ཁྲིག་མི་རུག་ཟེར་ཁན་དེ་ཚང་མ་ང་ཏང་27་ཨ་གསྟ་ལ་ཅོ་ཆ་ནོག་ལེ། དེ་ནེ་ནོ་མི་ནེ་ཤན་ང་ཏང་ལོགས་ཏེ་ནན་ཅེས་ཡ་ཝིད་ཌྲོ་ཝལ་པོ་ང་ཏང་ཏ་རིག་27་ལ་ཨིན་ནོག་ལེ། 27་ཚུགས་པ་ལོགས་ཏེ་ནན་ཉན་ཏེ་ནོག། དེ་ནེ་ཨི་ལེག་ཤན་པོ་ཁོ་རང་ཝོ་ཊིང་པོ་ཁོ་རང་ང་ཏང་སེབ་ཊེམ་བར་རི་ཏ་རིག་13་ཞག་ཆ་ཆ་ནོག་ལེ། དེ་ནེ་ཝོ་ཊིང་སྟིང་ནེ་ང་ཏང་ཝོ་ཊ་རྩི་ཅེས་པོ་ཏ་རིག་17། སེབ་ཊེམ་བར་རི་ཏ་རིག་17་ལ་ཆ་ཆ་ནོག་ལེ། དེ་ནེ་སེབ་ཊེམ་བར་ཏ་རིག་24་ཚུགས་པ་ཨི་ལེག་ཤན་པྲོ་སེས་པོ་པུ་ར་ང་ཏང་ཀམ་པི་ལིཊ་ཆ་ཆ་སི་དེ་རིང་ནོ་ཊི་ཕི་ཀེ་ཤན་ཡ་ས་བ་འོ་དོ་ནོ་ཊིས་ན་དེ་རིང་ཡུ་སྤེལ་དོ་ནོག་ལེ། ད་ལོ་བྱང་ཐང་ངི་ནང་རེ་བའི་དགའ་སྟོན་ཆིབས་ར་དཀར་རྒྱམ་མི་ནང་ཨོ་ག་སི་ཚེས་20་དང་21་ཀུན་ལ་རྩི་ཅེས་ཨིན་ནོག། འི་དགའ་སྟོན་རྩི་ཅེས་སི་དམིགས་གཞི་སྐོར་ལ་ཤེས་རིག་ལས་སྡེ་དཔོན་པོ་ཚེ་དབང་དཔལ་འབྱོར་རི་ཟུག་མོལ་ལ་མཛད། ཐོ་རེ་ཏ་རིག་གི་ཚེས་20་ནང་21་གི་ཞག་ག་དེ་ནེ་ལ་ལོག་གི་ཆིབས་ར་དཀར་རྒྱམ་མི་ནང་ང་དེ་ནེ་ལ་དྭགས་སི་རེ་བོ་པ་མིང་སྲིང་ཚང་མ་འཛོམས་ཏེ་དགའ་སྟོན་ཆེན་མོ་ཞིག་ཀ་བོ་ལ་ན་ནིང་ན་ཕར་ལ་ང་ཏང་རེ་བའི་དགའ་སྟོན་ཟེར་ཏེ་མིང་བཏགས་ཏེ་མ་མིང་ཅན་གྱུར་ཏེ་ཡོད། དེ་དགའ་སྟོན་བོ་རེ་བའི་དགའ་སྟོན་ཐེངས་གཉིས་པའོ། ད་ལོ་ངའི་ཆིབས་རའི་ནང་གྲ་སྒྲིག་ཞུས་ཏེ་ཡོད། ཀ་ནང་ང་དེ་ནེ་ང་ཏང་རེ་བོ་པའི་ཤེས་རིག་པོ་སྟན་ཅེས་ཅིག་པོ་མན་པ། དེ་ནེ་ང་ཏང་རེ་བོ་པ་ཚང་མ་ཞལ་འཛོམས་སྐྱོད་དེ་ང་ཏང་རང་མ་འོངས་པ་རེ་བོ་པའི་ལམ་ལུགས་སྲོལ་རེ་བོ་པའི་ཤེས་རིག་མ་འོངས་པ་ག་ཟུག་ཞིག་ཅོ་ཉན་ཅེས་ཨིན་ནོག། ག་རུ་ཁྱེར་ཉན་ཅེས་ཨིན་ནོག། དང་དེ་རིང་གནས་སྟངས་གནས་ལུགས་པོ་གཞི་ཡ་བཞག་སྟེ་དེ་ཚང་མའི་ཐུགས་གྲབས་ཤིག་ཆ་ན་བསམ་སྟེ། དེ་ནེ་བྱང་ཐང་སྒང་པའི་དེ་ནེ་རེ་བོ་པའི་མིང་སྲིང་ཀུན་འཛོམས་བཅུག་ཉན་ན་དེ་ནའོ་ང་ཏང་ཕི་ཡ་ཅི་ཞུ་ཅེན་ད་ལས་ཆེན་མོ་སྒྲུབ་མཁན་ཙོགས་ཤིག་ཚོར་རིན་རིག་དང་ད་ལོའང་གྲ་སྒྲིག་ཞུས་ཏེ་ཡོད། རེ་བ། རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནེ་ཧ་ཇི་བ་ཀར་ཨ་ལིར་རྩོམ་མཁན་ནི་དེབ་མ་རི་ཕ་ཏི་ཨ་ལ་ཨོར་ཨ་ཧིལ་ལེ་བེད་ར་སུལ་ཞུ་མཁན་ནི་མཛད་སྒོ་ཞིག་གི་སྐབས་གདམ་ཁ་ཁྲོལ་ལ་མཛད་དེ་ནོག། الإسلام والمسلمين، صدر جمعیت العلماء اثنا عشریہ کرگل شیخ نادر المہدی محمدی اور مہمان خصوصی کے طور پر حجت الاسلام والمسلمین۔ ནུབ་རེ་དིས་ཀྱི་དེ་འཛིན་གྲྭ་12་པའི་སློབ་གྲྭ་ཁང་ངི་དེ་རིང་ཕ་མའི་ཞག་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་དབུ་བཞུགས་སི་ནང་ང་རྩིས་ཏེ་ནོག། འི་སྐབས་ཡོན་ཏན་ལས་ཁུངས་སི་ངེས་སྟོན་པ་ཌོག་ཊར་སབ་དར་ཨ་ལི། ཨེས་ཌི་ཨེམ་ནུབ་ར་རྡོ་རྗེ་རྒྱལ་མཚན་དང་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་མང་པོ་ཞིག་བཞུགས་ས་མཛད་དེ་ཡོད་པིན། འི་དུས་སའེན་སི་ལེ་བོ་རེ་ཊི་རི་དང་བོ་ཊ་ནི་ཀལ་གར་ཌན་ཀུན་ནི་ཡང་འགོ་འཛུགས་རྟེན་འབྲེལ་མཛད་དེ་ནོག། ཁ་ཅིག་འདི་ག་བཤད་པ་སོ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 ་སྐད་སོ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 ་བཤད་པ་ལེ། དེ་ན་ཚོ་ཁག་མ་མང་པོ་ང་ཏང་ཕྲུ་གུ་ལེ་རྣམས་སེ་ཡི་ག་གཟིགས་ར་ཕུལ་སེ་ང་ཏང་རེ་བ་ཚང་མ་ང་ཏི་ ཕྲུ་གུ་ཚང་མ་མཐོང་སེ་རང་རང་ཨ་བ་ཨ་མ་ལ་ཡ་ཨ་བི་བི་ཡ་ཨ་ཅག་ང་ནི་སུ་སྐྱོད་ཟེར་ན་ཚང་མ་སྐྱིད་པོ་ཚོར་ཟེར་འགྲོ་བདེ་མོ་ཚོར་ཟེར་འགྲོ་ཡ་ལེ། ཌའི་རི་ཅོ་པིན། UPSC ནང་ང་ཨི་སི་ཝིལ་སར་ཝིས་སི་ཌའི་རི་ཅོ་པིན། ཁོང་ལ་གུས་ནོ། ཀི་ང་ཏང་ཨ་ཀ་ཅིག་ཡོད་ཟ་ནེ་ང་ཏི་ཀོམ་པི་ཊི་ཤན་ཀ་འོང་ཀ་བྱུང་ན་པོ་ང་ཏང་ཀམ་པི་ཊི་ཤན་ཏེ་ཨོལ་རེ་ཌི་མ་ནེ་མ་མང་པོ་ཀི་ཏབ་ང་ཏང་ཨེ་ཀེ་ཌེ་མིག་མ་པ་ཡ་མ་མང་པོ་མ་ནེ་ཁོང་ནི་སི་ཚར་ཡོང་ཀི་ཏབ་ཆུ་ཆུ་མ་ནེ་ཆུ་ནེ་པ་ལ་ཨ་ནེ་སོང་པ་སེ་ཡ་ལེ། ཏེ་ན་ཏེ་ཅེས་སོང་ནེ་ད་ཏོ་ཡི་ཅོག་སི་སམ་དག་ས་ཏེ་ཡ་ SSC ཨེག་ཛམ་མ་སོང་ང་ཏང་དག་ས་ཕྲུ་གུ་ནང་ཞུ་བ་ཕུལ་ལེ། ལ་དྭགས་རང་སྐྱོང་ཚོགས་པ་ལས་འཛིན་སྐྱོང་བཀྲ་ཤིས་ཡག་རྗེས་ཁྱུང་རྒྱ་མའི་སྤྱི་འཐུས་འཕྲིན་ལས་ནོར་བུ་དང་རོང་ངི་BDC ཁྲི་པ་འཇིགས་མེད་ཡོན་ཏན་གུན་ནེ་ཉེ་ཐུབ་གེ་སར་ཡུལ་ལི་ནང་ང་རྦད་ཡོངས་ཏེ་ཁྱད་ལེབ་མཁན་གུན་ནེ་གཟིགས་སྐོར་མཛད་དོག། ཁོང་ནང་མཉམ་པོ་ཏེ་སིལ་དར་ཐང་ཅན་འབྲེལ་ཡོད་དཔོན་པོ་གུན་ནང་བཞུགས་ས་མཛད་དེ་ཡོད་པིན། ཐུགས་བདེ་གོམ་མདོག་དང་ཁྱུང་རྒྱམ་སྒམ་ཡུལ་ཡང་ཁྱུང་རྒྱམ་མདོའི་འཛིན་གྲྭ་ལྔ་པའི་སློབ་གྲྭ་ཁང་གུན་ཡང་གཟིགས་སྐོར་མཛད་དེ་ནོག། རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ལྷུང་ནག་བོ་ལོག་གི་གཟིགས་སྐོར་མཛད་དེ་འགྲུལ་ལེན་ཡོད་མཁན་ནི་ཡར་རྒྱས་སི་འཆར་གཞི་གུན་ནི་ལྟ་རྟོག་ཚད་ལེན་ན་མཛད་དོག། འི་སྐབས་ཀར་ཀྱག་ཀྲང་ཟེ་ཅ་དང་འི་ཅར་སྒམ་ཡུལ་ལི་མི་མང་སི་ཐུགས་བདེ་གུན་ནང་ཐུག་ག་མཛད་དེ་ཁོང་གུན་ནི་སྐལ་ལ་སྟོན་ས་གུན་སལ་ན་མཛད་དེ་ནོག། འཛིན་སྐྱོང་ནང་མཉམ་པོ་ལས་ཁུངས་སོ་སོའི་དཔོན་པོ་གུན་ནི་ལས་གཞི་གང་བཞུགས་ས་མཛད་དེ་ཡོད་པིན། ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་མོ་སིན་ཨ་ལིས་ནད་པ་དགུ་དང་སྟབས་ཐོག་ཅོ་མཁན་ 16 གུ་རུ་གྷ་རམ་ཧ་རི་ཡ་ནེ་པ་རས་ཧོས་པི་ཊལ་ལ་ཀར་ཌིག་སར་ཇ་རི་ཕི་ཡ་ཆ་དར་སྟན་ཏེ་ལམ་ཅུག་ག་མཛད་དེ་ནོག། ཡང་འི་སར་ཇ་རི་གུན་ནད་པ་གུན་ལ་རིན་མེད་པ་ཅོ་ཅེས་ཟེར་ནོག་ཞུ་རོག། ཀ་ས་ཏའི་པར་བེན་མཚམས་ཆུང་ཅིག། ཆུ་མིག་ཊུརས་ཨེནཌ་ཊེ་ཝལ་སི་ཕྱོགས་ནས་ཕྱི་ཟླ་ཨོ་གསྟ་ཏི་ཚེས་ 23 ནས་ཕར་ལ་ཞག་ 13 མི་ཕིའ་ཧི་མ་ཅལ་པྲ་དེཤ་སི་གནས་བྱིན་རླབས་ཅན་ཀར་ཇ་འཕགས་པ་མཚོ་པདྨ་ལ་ཧུལ་སྤི་ཏི་དང་བིར་གུན་ཐེ་ཏེ་གནས་རྩ་ཅན་གུན་ནི་གནས་མཇལ་ལ་ཁྱེར་ཅེས་ཨིན་ནོག། ཐུགས་འདོད་ཡོད་མཁན་གནས་མཇལ་པ་གུན་ནས་བཱས་ཊེན་སོ་མའི་མདུན་ལ་ཡོད་མཁན་ཆུ་མིག་ཊུརས་ཨེནཌ་ཊེ་ཝལ་སི་ཡིག་ཚང་ནས་ཐུགས་རྒྱུས་མཛད། གལ་ཏེ་སུ་ཞིག་བདུན་ཕྲག་གཅིག་གི་སང་མང་ང་ཁོ་གད་ན། མཆིལ་མ་གི་ནང་ང་ཁྲག་ཡོང་ན། བྲང་ང་ཟུར་མོ་ཡོད་ན། གཟུགས་པོའི་ལྕིད་ཉུང་ངུན་ཆད་ན། ཚད་ཆད་ན། རྔུལ་ཆུ་བིང་ངད་ན། ཁར་ཇི་ཉུང་ངུན་མ་ནེ་ཟ་ཉན་ན་མེད་ན། ཏེ་ནེ་ཊི་བི་ཨིན་སྲིད་ཅེས་ཨིན་ནོག། གལ་ཏེ་སུ་ཞིག་ག་འི་རྟགས་གུན་ཡོད་ན་རང་རང་ངི་ཉེ་འཁོར་རི་ཁམས་བདེ་གཙོ་གནས་སི་ཀ་རིན་མེད་པ་ཊི་བི་བརྟག་དཔྱད་དི་ཕིའ་སྐྱོད་ད་མཛད། ལ་དྭགས་ 2025 འི་སང་སྔོན་ལ་ཊི་བི་ནད་མེད་མཁན་ནི་ན་ས་ཞིག་གྱུར་ཅུག་ཅེས་ཨིན་ནོག། ཊི་བི་སྨན་བཅོས་རིན་མེད་པ་མཛད་དེ་ཨིན་ནོག། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕིའ་ཊུ་བར་ཀུ་ལོ་སིས་ཀོན་ཊྲོལ་སོ་སའི་ཊི་ལེ་ཕྱོགས་ནེ་སྤེལ་ཏེ་ཨིན། རྒྱ་གར་རང་དབང་ངི་ལོ་སྟོན་ 75 པ་འཁོར་མཁན་དང་འབྲེལ་ཏེ་J&K བེངਕ གི་ཁྲོམ་མི་རྒན་པ་གུན་ལ་ཊརམ་ཌི་པོ་ཟིཊ་ཀ་ཕར་དག་ས་ལོའི་ཀ་ 0.50% ཡོད་མཁན་བོ་སྤར་ཏེ་ 0.75 ཅོས་ཏེ་ཨིན་ནོག། ཁྲོམ་མི་རྒན་པ་གུན་ནི་འི་བོའི་ཕན་ཐོགས་ཕྱི་ཟླ་ནོ་ཝེམ་བར་ཚེས་ 15 ཚུགས་པ་ཉེ་འཁོར་རི་ J&K བེངਕ ང་སྐྱོད་དེ་ལེན་དགོས་ཞུ་དུག། མ་ཧྲོ་སྒམ་ཡུལ་ལི་ཀར་རྫོང་ངི་ལུག་རྒྱུད་སྤེལ་ལས་ཁུངས་སི་དཔོན་པོ་ཌོག་ཊར་དོན་གྲུབ་རྣམ་རྒྱལ་ལི་དབུ་བཞུགས་སི་ནང་ཉིན་གཅིག་གི་ར་ལུག་རྒྱུད་སྤེལ་མཛད་མཁན་གུན་ནི་ཕིའ་ཧ་གོ་སྤེལ་ཅེས་སི་ཀེམ་ཞིག་གི་གྲ་སྒྲིག་མཛད་ཏོག། འི་དུས་མི་མང་གུན་ལ་གཞུང་ངི་འཆར་གཞི་སྣ་ཚོགས་སི་སྐོར་ལའང་བཤད་ད་མཛད་ཏོག། ལ་དྭགས་སྐའོ་རི་ཇི་མེན་ཊལ་སེན་ཊར་རི་ཕྱོགས་ནེ་ཨོ་གསྟ་སི་ཚེས་ 22 དང་ 23 མི་ཞག་གུན་ལ་རིན་ཆེན་ཨོ་ཌི་ཊོ་རི་ཡམ་ལེ་ཀ་ཨེགས་སར་ཝིས་མེན་རེ་ལི་དང་པེན་ཤིན་ཨ་དཱ་ལཏ་ཞིག་གི་གྲ་སྒྲིག་ཅོ་ཅེས་ཨིན་ནོག་ཞུ་རུག། འི་ཞག་གུན་ལ་དམག་མི་ཟུར་པ་དང་བིར་ནཱ་རིས་གུན་ནི་ཕིའ་པེན་ཤིན་ཨ་དཱ་ལཏ་ཟི་ལ་སེ་ནིག་བོརཌ་སེལ། ECHS ཀི་ལི་ནིག། AWES སེལ། མེ་ཌི་ཀལ་དང་ཌེན་ཊལ་ཅེག་ཨཔ། ཌི་ཕེན་སི་པེན་ཤིན་ཌིས་ཊི་བིའུ་ཊིང་ཨོ་ཕིས་སི་ཊོལ་དང་གཞན་ཞབས་ཏོག་མང་པོ་ཞིག་གི་གྲ་སྒྲིག་ཅོས་ཏེ་ཡོད་དེ་ནོག་ཞུ་བ་མཛད་དུག། ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུའི་ཁྲིག་སེ་མ་སྤེལ་ཟེར་སྒྲོལ་མ་ UPSC རྒྱུགས་སེ་ནང་ང་ཨང་གྲངས་ 285 ཀ་སླེབས་ཅེས་པོ་ཐད་པོ་མངོན་བཅུག་ག་མཛད་ཏོག། ལྷན་རྒྱས་སི་ན་ཀུན་ན་པོ་དེ་རིང་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཨ་ཇུ་ལེ། आप देख रहे हैं डीडी कशिर, एहसास कश्मीर का।